ຕ້ອງຫາບ່ອນນີ້ ເຈົ້າຕ້ອງເຈລະຈາວ່າ ໃຫ້ຂະເໝນ ເອົ້າ ຂ້ອຍເອົາເງິນມາເທົ່ານີ້ ຕັ້ງບ້ານໃຫ້ເຈົ້າ ຍ້າຍໄປຊະ ກັບຊະ. ແມ່ນ ພ້ອມຈີນພັດບໍ່ໄວ້ໃຈຈີນ, ຊັງອາເມລິກາພັດຍັງໄວ້ໃຈອາເມລິກາຢູ່ ເພາະອາເມລິກາບໍ່ລູກຫຼານໄທເດ້. ຖືກເບິດຫັ້ນແຫຼະ ເວົ້າໃດກໍຖືກເດີ. ເວົ້າໃດກໍຖືກ. ດັ່ງນັ້ນ ຄົນໄທຟັງຫູໄວ້ຫູ ຟັງບ້າງ, ສຶກສາຄົນທີ່ປະສົບການບ້າງ. ແລ້ວຄົນບາງຄົນຂຶ້ນມາແບບບໍ່ຮູ້ປີ້ຮູ້ຂຸຍ ເວົ້າໄປຕາມໃຈຕົວເອງຫັ້ນ ກະມັນໄມ່ໜ້າຟັງ. ຖ້າເຈົ້າຕົກຢູ່ໃນກໍລະນີນັ້ນ ເຈົ້າຊິເປັນຈັ່ງໃດເຈົ້າ? ນະ ສົມມຸດຕົກກໍລະນີວ່າຄົນຢູ່ແຖວອັນ ປະຊາຊົນໄທນີ້ແຫຼະ ຕົກຢູ່ໃນແຖວເຂົາໃຫຍ່ ຢູ່ມາ 80 ປີ 100 ປີ ທຳມາຫາກິນ ແຕ່ເຂົາບອກວ່າດິນນີ້ມັນດິນຫຼວງ ໄລ່ໜີ ຍຸບບ້ານ ໄລ່ລົງບ້ານ ມ້າງເຮືອນ ໄລ່ລົງ ໄລ່ໜີຈາກພູເຂົາໃຫຍ່ເນາະ. ແຕ່ເສດຖີຕັ້ງບ້ານເຮືອນ ຕັ້ງໂຮງແຮມ ຕັ້ງອີ່ຫຍັງໄດ້. ເອົາເບິ່ງ ຄົນໄທກໍໄດ້ ໄລ່ໜີ. ຄັນຜູ້ໃດບໍ່ໜີ ມຶງເນລະຄຸນຊາດ. ແຕ່ບັດເສດຖີໃຫຍ່ ເຈົ້າສັວໃຫຍ່ ຕັ້ງຢູ່ຈອມດອຍພຸ້ນ ຕັ້ງຢູ່ຈອມດອຍເຂົາໃຫຍ່ພຸ້ນ ໄມ່ເປັນໄລ. ໄປເບິ່ງຄົນໄທມານີ້ ໜ້າພັດອາຕີ ໜ້າອາຕີຕັ້ງຢູ່ເຂົາໃຫຍ່. ບັດຄົນໄທ ຄົນເກີດຢູ່ໃນຫັ້ນແທ້ໆນະ ເກີດມາຫຼາຍເຊັ່ນຄົນແລ້ວ ໄມ່ມີທີ່ດິນ. ນີ້ລະພີ່ນ້ອງ. ອ້າວ ເວົ້າພໍຫອມປາກຫອມຄໍບາດນີ້ ມາກ່ຽວໃສ່ລາວແດງບາດນີ້. ອ້າຍລາວແດງນີ້ນະ ໄທເປັນຫຍັງຈັ່ງມັກລາວແດງ? ຄົນໄທເປັນຫຍັງບໍ່ມັກເສລີນີ້? ເປັນຫຍັງບໍ່ມັກລາວເສລີນີ້? ເພາະລາວເສລີມັນຮູ້ທັນລາວ ຮູ້ທັນຄົນໄທ. ລາວເສລີນີ້ ມັນຮູ້ທັນຄົນໄທ. ບໍ່ເອົາ ຢາກເອົາລາວແດງ ຢາກເອົາຄວາຍຢູ່ຖ້ຳພຸ້ນ. ຄວາຍຢູ່ຖ້ຳມັນເງີກເດ້. ຄວາຍຢູ່ຖ້ຳມັນກິນຫົວງ່າຍເດ້. ຄັນລາວເສລີກິນບໍ່ໄດ້ງ່າຍເດ້. ຂາຍໄຟຟ້າກໍຂາຍລະຫວ່າງເຄິ່ງນ້ຳກອງ. ເຫັນບໍ່ ພະເຈົ້າຊີວິດລາວກັບພະເຈົ້າຊີວິດໄທຊື້ໄຟກັນ ກາງແພລົງນ້ຳຂອງ ແລ້ວກໍເຊັນສັນຍາກັນ ບໍ່ເອົາປຽບກັນເດ້. ສອງພະອົງເຊັນນຳກັນ ແບ່ງປັນກັນ ເຮົາເອົາໄຟຈາກວຽງຈັນໄປທົດແທນໜອງຄາຍ ອຸດອນ ຂອນແກ່ນ ແລ້ວເອົາໄຟຈາກຫ້ວຍນ້ຳພຸງໄປແທນສະຫວັນນະເຂດ. ແລ້ວກໍຂາຍໄຟໃຫ້ໄທໃນລາຄາທີ່ດີ ໃນລາຄາທີ່ງົດງາມ. ສອງປະເທດຢູ່ດ້ວຍກັນແບບນັ້ນ ເອົາປຽບບໍ່ໄດ້ ກິນປຽບບໍ່ໄດ້. ແຕ່ດຽວນີ້ ໂອ້ຍ ລາວແດງມາປົກຄອງນີ້ ພວກນາຍທຶນໄທນີ້ໄປຊື້ເອົາເບິດ ເອົາຮອດຂີ້ດິນ ເອົາຮອດເຫງົ້າໄມ້ ເອົາເບິດແຫຼະ ເອົາຮອດຜູ້ຍິງ ເອົາເບິດ. ຜູ້ຍິງກໍເອົາມາເປັນແດນເຊີ ເອົາມາທຳງານຢູ່ບາ ເອົາມາທຳງານຢູ່ຮ້ານອາຫານ ເອົາເບິດ. ນັ້ນ ເຂົາລຽກວ່າເອົາປຽບ. ແຕ່ເຈົ້າຫັ້ນເວົ້າຢູ່ ເຈົ້າບໍ່ໄດ້ເອົາປຽບ ແຕ່ຄົນຜູ້ທີ່ເຂົາຖືກກະທຳ ເຂົາຖືວ່າເຈົ້າເອົາປຽບ. ນີ້ ລາວແດງມາເປັນແບບນັ້ນ. ຄູ່ມື້ນີ້ເປັນຫຍັງ ລັດຖະບານໄທຊອບລາວແດງ? ທ່ານຜູ້ນຳ ທ່ານນາຍພົນ ຈັກໜ້ອຍກໍຊິໄປຮ້ອງໄຫ້ນຳປະທານສະພາອີກແລ້ວນີ້ ຊິມີຄົນໄປຮ້ອງໄຫ້ແລ້ວ. ໜ້າສົງສານທ່ານປະທານສະພາລາວ ເພິ່ນຕາຍໄປແລ້ວ ເພິ່ນມັບຫາແລ້ວ ທ່ານປະທານສະພາລາວນະ ທ່ານປະທານສະພາແກ້ວນະ. ມີໃຄຈະໄປໃຫ້ໄວ້ອາໄລໄໝເນຍ? ມີນະ ດູຊິ ດູຊິ ເຂົາໄປໄວ້ອາໄລກັນນະ. ແຕ່ເຈົ້າຊີວິດລາວຕາຍນີ້ ໄມ່ໄດ້ມີໃຄໄປໄວ້ອາໄລນະ. ນີ້ ເບິ່ງເທົ່ານີ້ກໍໄດ້ແລ້ວນະ ບໍ່ຕ້ອງໄປເບິ່ງເລິກກ່ອນນະ. ເຈົ້າຊີວິດລາວຕາຍທັງຄົນນີ້ ໄມ່ມີໃຄຖາມເລີຍ ໄມ່ມີໃຄໄວ້ອາໄລເລີຍນະ. ແຕ່ບັກອັນນັ້ນນະ ໄຊສົມພອນຕາຍມັບນີ້ນະ ດຽວກໍມີຄົນໄປໄວ້ອາໄລແຫຼະ. ແມ່ນບໍ່ພິທັກ? ແກ້ວຕາຍ ເປີດຟັງເພງ ຟັງແກ້ວອີກວ່າໜຶ່ງ ຟັງແກ້ວຕາຍມັບ ມຶງຕາຍໄປໄວໆ ຕາຍຫ່າໄວໆ. ບັກໄຊສົມພອນຕາຍແລ້ວຍັງອີກ ຕິດຕໍ່ຕາຍຕໍ່ໄປ. ເອົາແຜ່ນດິນລ້ານຊ້າງໄປຂາຍ ທັງເວັນແລະ ດຽວ ຊິໃຫ້ຟັງເພງ ຟັງເພງສາກ່ອນ ສະຫຼັບສາກກ່ອນເດີ. ຄືນ ເຂົ້າມາເປັນນາຍ ລາວກາຍເປັນຄົນສຳລອງ ເອກະລາດປະຊາດັ່ງວ່າ ຫຼໍ່ລວງມາຍາ ຂຽນມາແຕ່ບໍ່ສະໜອງ ຂາຍຜືນແຜ່ນດິນ ໃຫ້ຈີນເອົາໄປຄອບຄອງ ນີ້ຫຼືຜູ້ນຳໄຊສອງ ຫວັງປອງແຕ່ຄວາມຮັ່ງມີ ບັງຄັບກົດເກນແຕ່ຄົນຍາກຄົນຈົນ ເຮັດນາຢູ່ເທິງຫຼັງຄົນ ມາດົນໄດ້ 50 ປີ ທົ່ວແຂວງສາທາ ພັດທະນາແຕ່ຢາບ້າຢາອີ ລາວຈັ່ງມີແຕ່ຄວາມຍາກຈົນ. ເປັນຫຍັງມັນຈະເປັນຈັ່ງຊັ້ນພີ່ນ້ອງ? ກໍເພາະວ່າເຂົາຢ້ານ ຖ້າລາວສາມັກຄີກັນ ລາວລວມກັນ ເຂົາຈະກິນປຽບບໍ່ໄດ້ ເຂົາຈະຈົກຕັບຈົກໄຕເຮົາບໍ່ໄດ້. ເພື່ອນບ້ານກໍເພື່ອນບ້ານເຖາະ. ຕັ້ງຄຳຖາມວ່າ ທຳໄມເຂົາບໍ່ຮັກສາຄົນໂລກເສລີ ລາວເສລີ? ເພາະລາວເສລີມັນມີແຕ່ຄົນມີປັນຍານະ ສ່ວນໃຫຍ່ແລ້ວເປັນປັນຍາຊົນ ຈະກິນຫົວມັນໄມ່ໄດ້ ຈະເອົາປຽບມັນໄມ່ໄດ້ ມັນຈະເທົ່າທຽມກັນ ມັນຈະສະເໝີກັນ. ດັ່ງນັ້ນເຂົາຈຶ່ງຮັກສາອຳນາດພວກມາຈາກຖ້ຳ ຄວາຍຈາກຖ້ຳກິນບ້ານກິນເມືອງພີ່ນ້ອງ. ເຂົາຮັກສາພວກຄວາຍຈາກຖ້ຳ. ລັດຖະບານໄທທຸກຍຸກທຸກສະໄໝກໍຕ້ອງເອື້ອມມືໄປຈັບມືກັບຄວາຍຈາກຖ້ຳ ແລ້ວປະຕິເສດການລວມຕົວຂອງລາວເສລີ. ມັນໜ້າເສົ້ານະ ຟັງແລ້ວໜ້າເສົ້ານະ ນ້ອງທະນະພອນ ໜ້າເສົ້າ ໜ້າເສົ້າທີ່ສຸດ. ຖ້າລາວເສລີມັນເປັນປະຊາທິປະໄຕແລ້ວ ປະເທດໄທກໍໝັ້ນຄົງ ອາດຈະຢາເສບຕິດໄມ່ມີ ອາດຈະຮ່ວມມືກັນ ໄມ່ມີຢາເສບຕິດ. ທຸກວັນນີ້ລາວແດງມັນຫົວ ຄົນໄທຕິດຢາເສບຕິດຫຼາຍເທົ່າໃດ ມັນແຮ່ງຫົວ ເພາະມັນປ່ອຍຢາເສບຕິດມາ. ຄົນລາວຕາຍເບິດແລ້ວ ຄົນໄທມີບັນຫາ ມັນກໍເອົາເຈັກມາ ເອົາແກວມາ ມັນບໍ່ໄດ້ເສຍດາຍລາວ 3 ລ້ານຄົນ ມັນບໍ່ໄດ້ເສຍດາຍ ມຶງຕາຍເບິດແຮ່ງດີ ເຈັກດີໃຈ ແກວດີໃຈ. ນີ້ ເຈັກດີໃຈ ແກວດີໃຈ ປະທາງຜ່ານເຂົ້າໄປປະເທດໄທ ແກວສວມບັດລາວ ໄປທຳງານທີ່ໄທ ແກວສວມບັດລາວ ແກວສວມບັດລາວໄປຕ່າງປະເທດ ໄປອາເມລິກາ ອາເມລິກາຈຶ່ງປິດເລື່ອງວີຊາ ແມ່ນແກວສວມບັດໄທ ບັດລາວ. ນີ້ ແກວມາຢູ່ລາວ ສວມບັດໄປອາເມລິກາ ພີ່ນ້ອງ. ອາເມລິກາເຂົາຮູ້ ເຂົາຮູ້ທັງໝົດນັ້ນແຫຼະ. ບາດນີ້ຄົນແກວມາໄທ ມັນພູດພາສາລາວໄດ້ ອ້າວ ເພິ່ນກໍວ່າລາວ ມັນໄດ້ບັດລາວ ແຕ່ມັນເປັນແກວໄດ໋ລະ ແກວສວມບັດລາວ. ທຳໄມມັນສວມງ່າຍຈັງ? ກໍສວມງ່າຍລະສິ ຂອງທະບຽນບ້ານກໍມັນທຳ ທະບຽນພົນກໍມັນທຳ ບັດມັນຈະໃຫ້ໃຜມັນກໍໃຫ້. ແມ່ນບໍ່ລະພີ່ນ້ອງ? ຫວຽດນາມທຳບັດ ຈະໃຫ້ຄົນຫວຽດນາມມາທັງປະເທດ ມາປະເທດໄທ ມັນກໍທຳໄດ້ ແຄ່ພູດພາສາໄດ້ເລັກນ້ອຍແລ້ວກໍມາໄດ້ລະ. ນີ້ ແລ້ວພີ່ນ້ອງຄິດຈັ່ງໃດລະ? ປະເທດລາວມັນເປັນແກວແລ້ວ ແລ້ວທຳໄມລັດຖະບານໄທ ປະເທດໄທ ຄົນໄທ ທຳໄມໄມ່ຮັກຄົນລາວເສລີ? ທຳໄມໄປຮັກລາວແດງ? ທຳໄມໄປຮັກລາວແກວລະ? ຍົກຍໍປໍປັ້ນເຂົາ ສະໜັບສະໜູນເຂົາ ສົ່ງເສີມອຳນາດເຂົາ ເຂົາຕາຍໄປກໍຮ້ອງໄຫ້ນຳ. ແຕ່ຜູ້ນຳລາວຂາວ ລາວເສລີຕາຍ ໄມ່ມີໃຄພູດເຖິງ. ກົວອະໄລລະ? ກົວຄວາມຈິງເຫຼີ? ຂໍໂທດເດີ ດຽວຈະບອກວ່າເນລະຄຸນ ໄມ່ໃຊ່. ຄັນບອກວ່າເນລະຄຸນນະ ຈັກໃຄມີຄຸນກັບໃຄແຫຼະນະ. ກັບລາວນີ້ກໍບອກນະ ຄັນລົບໄດ້ວ່າ ວັງໃນຫ້ວຍນ້ຳຂາວນະ ລາວເສລີ ລາວຂາວລົບຊ່ວຍ ແລ້ວກໍປົກປ້ອງແຜ່ນດິນໄທນີ້ກໍລາວຂາວກໍມີສ່ວນ ມີສ່ວນ ຄົນຂອງວາປາວກໍມີສ່ວນ ຄົນຂອງລາວເສລີກໍມີສ່ວນ ທຳງານໃຫ້ ກມນ ລາວຂາວເຕັມຢູ່ໃນເວລານັ້ນ ເຍອະ ເຫັນບໍ່ລະ? ນີ້ ອັນນີ້ຄວາມຈິງ. ຖາມວ່າຄົນລາວໄດ້ໄປລົບ ໄດ້ໄປເປັນນັກລົບບໍ່? ມີ ບາງຄົນໄດ້ຮອດສັນຊາດໄທດຽວນີ້ນະ ເພື່ອວ່າປິດບັງນັ້ນ ເຂົາໃຫ້ຄົນພວກນີ້ໄດ້ສັນຊາດ ຫຼາຍພັນຄົນເຕີບໄດ໋ ໄດ້ສັນຊາດນະ ແຕ່ວ່າໃຫ້ປິດບັງໄດ໋ ບໍ່ໃຫ້ບອກໄດ໋. ຂ້າພະເຈົ້າສືບມາໄດ້ເດີນີ້ ບໍ່ໃຫ້ບອກ ບໍ່ໃຫ້ເວົ້າ ໄດ້ບັດໄທໄດ້ຫຍັງ ເຮັດເບິດ ໜ່ວຍຄວາມໝັ້ນຄົງເຂົາໃຫ້ບັດ ເຈົ້າໄປເອົາລູກເອົາເມຍ ເອົາຄົນໄທ ຫຼື ຢູ່ຕາມບ້ານຕາມຊ່ອງ ສ່ວນຫຼາຍຄົນຊາຍໂສດເນາະ ມັນກໍໄປເອົາເມຍໄທແລ້ວກໍແລ້ວໄປ ຊຸກໄປຢູ່ບ້ານນັ້ນບ້ານນີ້ ແຈກໄປບ້ານລະຄົນລະຄົນລະຄົນ ມຶງໄປຢູ່ນີ້ເດີ ບັກຢູ່ນີ້ເດີ ດັກຢູ່ນີ້ເດີ ໄດ້ລູກໄດ້ເມຍແລ້ວມຶງງຽບເດີ ພວກທີ່ໄປລົບຊ່ອຍໄທໄດ້ນີ້ນະ ໄມ່ຕ້ອງພູດນະ ໄມ່ຕ້ອງເລົ່າເລື່ອງອະໄລນະ ນັ້ນ ມັນມີຫຼາຍຢ່າງພີ່ນ້ອງ ຫຼາຍຢ່າງທີ່ເຮົາໄມ່ຮູ້ ເຂົາເຮັດໄດ້ທຸກຢ່າງນັ້ນແຫຼະ ຂະໜາດຄົນຈີນມາແຕ່ເມືອງຈີນພຸ້ນ ຍັງມາຢູ່ເມືອງໄທໄດ້ ຍັງຖືກຕ້ອງໄດ້ ຊິໄປຊ່າຫຍັງຂະເໝນມາຢູ່ ຊິຢູ່ເມືອງໄທບໍ່ໄດ້. ຖາມວ່າຂະເໝນໃນສາລິນມັນມາຈາກໃສລະ? ຄົນໄທພູດພາສາຂະເໝນໄດ້ແນວໃດລະ? ມັນກໍເປັນເຊື້ອສາຍຂະເໝນ. ດຽວຈະໄປບອກຂະເໝນສຸລິນເວົ້າວ່າ ໂອ້ຍ ອັນນີ້ຄົນໄທໃຈຂະເໝນ ພອດຊິວ່າອີກ ມັນບໍ່ໄດ້ເດ້ ມັນບໍ່ຖືກເດ້ນະ ເຫຼີ ພີ່ນ້ອງເດີ. ເອົາ ລຸງເວົ້າເທົ່ານີ້ແຫຼະມື້ນີ້ນະ ເພາະມັນອາກາດຮ້ອນ. ແມ່ນບໍ່? ຈິແມ່ນ ຄົນຈີນມາຕະຫຼອດທີ່ໄທ ມີສັນຊາດໄທ ມີມາແລ້ວ ແມ່ນ. ແລ້ວຂະເໝນພວກນັ້ນເດລະ ເປັນຫຍັງມັນບໍ່ໄດ້ສັນຊາດໄທ ມັນຢູ່ 30 ປີລະ ຢູ່ໃນເຂດປົກຄອງຂອງເຈົ້າ? ຕັດບັນຫາກໍເອົາວ່າມັນເປັນໄທແລ້ວກໍແລ້ວລະ. ບໍ່ ຂ້ອຍຢາກມ້າງເຮືອນມັນ ຂ້ອຍຢາກເອົາຜູ້ອື່ນມາຢູ່. ສົມມຸດລຸງສຸນທະລາປຸກເຮືອນຢູ່ການາດານີ້ນະ ມາມ້າງເຮືອນລຸງໜີ ໄລ່ວ່າເອົາຄົນການາດາມາຢູ່. ເຈົ້າຊິເຮັດໃຫ້ມັນຖືກຕ້ອງກໍໄດ້ ເຈົ້າຊິເຮັດມັນຜິດກົດໝາຍກໍໄດ້ ເຈົ້າຊິເຮັດມັນຖືກກົດໝາຍກໍໄດ້ ແມ່ນເຈົ້າ ແມ່ນເຈົ້າທັງນັ້ນແຫຼະ. ຂະໜາດຂະເໝນນັ້ນສີເທົາ ຂະໜາດຈີນສີເທົາ ຈີນສີເທົາກໍຍັງໄດ້ບັດໄທໄດ້. ເອົາ ລາພາຈາກຕົວນີ້ ມັນຫອມປາກຫອມຄໍ ຖ້າພູດຄວາມຈິງນະ ຄົນຈະໄມ່ຊອບຜົມນະ ຂໍໂທດຂໍອະໄພນະ. ອັນນີ້ສະທ້ອນຍ້ອນກັບມຸມກັບໃຫ້ດູ ໃຫ້ດູອີກເງົາໜຶ່ງ ເງົາທີ່ຄຸນໄມ່ຮູ້ ເງົາທີ່ຄຸນໄມ່ເຫັນ ເງົາທີ່ຄຸນພູດໄປແລ້ວມັນຫຼົງເງົາຕົວເອງ. ນິທານບ້ານຜົມວ່າຈັ່ງໃດນໍ ໝາບັກເລ່ຄາບຕ່ອນຊີ້ນໄປນັ້ນໃນແມ່ນ້ຳ. ໄອ້ໝາບັກເລ່ນີ້ຄາບຕ່ອນຊີ້ນມາຈາກຕະຫຼາດ ໄປລັກເຂົາມາ ເອົາຕ່ອນຊີ້ນຈາກຕະຫຼາດມາຕ່ອນບັກໃຫຍ່ ມາແລ້ວມັນເມື່ອຍ ມາຮອດລິມນ້ຳ ໝາບັກເລ່ກໍເລີຍຢືນຕົງນ້ຳນະ ຄອຍລົງໄປເຫັນເງົາຕົວເອງ. ອ້າວ ໄອ້ໝາຕົວນັ້ນ ມຶງຄືມີມາຊີ້ນຕ່ອນໃຫຍ່ກວ່າກູ ກໍເລີຍປະຕ່ອນຊີ້ນຕົວນີ້ໂດດໄປໃສ່ຕ່ອນຊີ້ນທີ່ຢູ່ໃນນ້ຳ ໂດດລົງໄປເອົາຕ່ອນຊີ້ນໃນນ້ຳ ໄປແລ້ວມັນບໍ່ແມ່ນ ແມ່ນເງົາຕົວເອງນະ. ອັນນີ້ນິທານສອນໃຫ້ຮູ້ວ່າໝາບັກເລ່ ໝາບັກເລ່ຫຼົງເງົາຕົວເອງນະ. ທຸກວັນນີ້ເທົ່ານັ້ນແຫຼະ ມີແຕ່ເງິນຊື້ໄດ້ທຸກຢ່າງຄັບ. ຂອບຄຸນມາກຄັບ. ອ່ະ ລາຕີສະຫວັດ ມາຟັງເພງຕໍ່ເດີ ຟັງເພງດ່າແກວກ່ອນ.